ኦሪት ዘዳግም ምዕራፍ 23። ወኢይባእ ዘቦቱ ነውር ወዘምቱር ውስተ ቤተ እግዚአብሔር ከመ ኢያዘሙ ቤተ እግዚአብሔር። ወኢይባእ አሞናዊ ወሞዓባዊ ውስተ ቤተ እግዚአብሔር እስከ ሣልስ ወራብዕ ትውልድ ወእስከ 10 ኢይባእ ቤተ እግዚአብሔር እስከ ለዓለም። እስመ ኢተቀበሉክሙ በእክል ወበማይ ውስተ ፍኖት አመ ወፃእክሙ እምግብፅ ወእስመ ተዐሰብዎ ለበለዓም ወልደ ቤኦር ከመ ይርግምክሙ ወኢፈቀደ እግዚአብሔር ከመ ይስምዖ ለበለዓም ወሜጣ እግዚአብሔር ለመረገሙ ውስተ በረከት እስመ አፍቀረከ እግዚአብሔር አምላክከ። ወኢትትናገሮሙ ሰላመ በዘይደልዎሙ በኵሉ መዋዕሊከ ለዓለም። ወኢታስቆርሮ ለኤዶማዊ እስመ እኁከ ውእቱ ወኢታስቆርሮ ለግብፃዊ እስመ ፈላሴ ኮንከ በውስተ ምድሮሙ። ወደቂቅ ለእመ ተወልዱ ሎሙ በሣልስ ትውልድ ይባኡ ቤተ እግዚአብሔር። ወለእመ ወፃእከ ትጻባእ ምስለ ፀርከ ተዐቀብ እምኵሉ ቃል እኩይ። ወለእመ ቦ እምውስቴትክሙ ብእሲ ዘኢኮነ ንጹሐ እምነ ስእበቱ ዘሌሊት ይፃእ አፍአ እምትዕይንት ወኢይባእ ውስተ ትዕይንት። ወፍና ሰርክ ተሐጺቦ ሥጋሁ በማይ ዐሪቦ ፀሐይ ይባእ ውስተ ትዕይንት። ወአሐደ መካነ ረሲ ለከ። ረሲ ለከ አፍአ እምትዕይንት ከመ ትወፅእ ህየ ወዕፀ ንሣእ ለከ ውስተ ቅናትከ። ወሶበ ነበርከ ቀሠፋየ ትከሪ ወትነሥእ ወትደፍን ኀፍረተከ። እስመ እግዚአብሔር አምላክከ ያንሶሱ ውስተ ትዕይንት ከመ ያድኅንከ ወያግብኦሙ ለፀርከ ውስተ እዴከ በቅድመ ገጽከ ወትኩን ቅድስተ ተዓይኒከ። ከመ ኢያስተርኢ ውስቴትከ ዘኮነ ኀፍረት ወይትመየጥ እምኔከ ወየኀድገከ። ወኢታግብኦ ለገብር ኀበ እግዚኡ እምድኅረ ተሠይጠ ኀቤከ ይንበር ምስሌከ ኀበ አደሞ ወኢትሣቅዮ። ወኢትኩን ዘማ እምአዋልደ እስራኤል ወኢይኩን ዘማዊ እምደቂቀ እስራኤል። ወአልቦ ዘያገብእ ጸባሒተ እምእስራኤል ወኢታብእ ደነሰ ዘማ ወኢቤዛ ከልብ ውስተ ቤተ እግዚአብሔር አምላክከ በበይነ ኵሉ ብፅዓት እስመ ርኩሳን እሙንቱ በኀበ እግዚአብሔር አምላክከ ክልኤሆሙ። ወኢትትረደይ እምቢጽከ ኢእርዴ ወርቅ ወኢእርዴ እክል ወኢእርዴ ኵሉ ዘኮነ ትካዙ ለቢጽከ። ለእመ ተለቅሐከ ቢጽከ ወእምነኪር ትትረደይ ወእምቢጽከሰ ኢትትረደይ ከመ ይባርከ እግዚአብሔር አምላክከ በኵሉ ግብርከ ላዕለ ምድር ትበውእ ውስቴታ ከመ ትትዋረሳ። ወለእመ በፃዕከ ብፅዓተ ለእግዚአብሔር ኢታጐንዲ ገቢሮቶ እስመ ተኀሥሦ ይትኀሠሠከ እግዚአብሔር አምላክከ ወይከውን ኃጢአተ ላዕሌከ። ወለእመሰ ኢፈቀድከ ትብጻዕ አልብከ ኃጢአት ዳእሙ እምከመ ወፅአ እምከናፍሪከ ተዐቀብ ወግበር በከመ በፃዕከ ተሀብ ለእግዚአብሔር ዘከመ ነበብከ በአፉከ ከማሁ ግበር። ወለእመ ቦእከ ውስተ ገራህተ ካልእከ መሐው ሠዊተ በእዴከ ወማዕጸደ ኢታብእ ውስተ ገራህተ ካልእከ። ወለእመ ቦእከ ውስተ ዐጸደ ወይኑ ለካልእከ ብላዕ አስካለ እስከ ትጸግብ ነፍስከ ወውስተ ሙዳይ ባሕቱ ኢትደይ።